ນັ່ງດູຂ່າວທຸກຄົນ. ຂ່າວກໍມີຂ່າວມາຈາກປະເທດໄທດ້ວຍນະທຸກຄົນ ກ່ຽວກັບເຄຣນຖະຫຼົ່ມເນາະ. ແລ້ວກໍຢູ່ທີ່ນີ້ນະທຸກຄົນ ຢູ່ທີ່ໃນເມືອງນະ ຢູ່ທີ່ເມວເບີນເນາະ ຝົນໄມ່ຕົກ ຝົນບໍ່ຕົກເນາະ ແຕ່ອອກໄປນອກນະ ອອກໄປນອກແຖວນ້ຳທະເລໃກ້ຟາມເບິ່ງນະທຸກຄົນ ເປັນຕາຢ້ານ ເປັນຕາຢ້ານ. ຝົນຕົກ 4 ຊົ່ວໂມງ ນ້ຳຖ້ວມ ນ້ຳຖ້ວມແຄມໄຊເນາະ ລົດກະໄຫຼອອກນ້ຳທະເລ. ຊິເອົາພາບໃຫ້ເບິ່ງເດີ ເບິ່ງ ບໍ່ໄດ້ The roads will be reopened here, which in some of my conversations with people inside of Lorne and outside of Lorne so far today, has been an issue of contention. There has been, it's just a feeling of concern, really, that people don't know when they're gonna be able to get back in. ເບິ່ງແລ້ວກໍເປັນຕາອີ່ຕົນຄົນໄປແຄມປິງນະ ຄອບຄົວເນາະ ຫຼາຍຮ້ອຍຄອບຄົວ. ແຕ່ເກົ່າເພິ່ນກໍເຄີຍໄປແຄມແຖວນັ້ນເນາະ ແຕ່ດຽວນີ້ບໍ່ໄດ້ຄ່ອຍໄປ ລູກໃຫຍ່ແລ້ວກໍເລີຍບໍ່ໄດ້ໄປ. ແຕ່ກໍຂໍໃຫ້ທຸກຄົນປອດໄພເນາະ.